ສະຫວັດດີຄັບ ມິດຮັກແຟນໆ ໝໍແຄນ ມື້ນີ້ພໍ້ກັນຄືເກົ່າເນາະ ເປັນລາຍການແນະນຳການເປົ່າແຄນ ຫຼືວ່າສອນເປົ່າແຄນ ຫຼືວ່າມາເປົ່າແຄນໃຫ້ພີ່ນ້ອງເຮົາໄດ້ຟັງກັນເນາະຄັບຜົມ. ເອົ້າ ຫາຍໜ້າຫາຍຕາໄປດົນເຕີບເນາະ ຫາຍໜ້າຫາຍຕາໄປດົນເຕີບເນາະ ມື້ນີ້ກະມາ ເພິ່ນເອີ້ນວ່ານຳເອົາສຽງແຄນມາຝາກມາຕ້ອນເນາະ ພີ່ນ້ອງເຮົາ. ຫຍັບເຂົ້າມາ ຫຍັບເຂົ້າມາ ແຟນໆ ລາຍການ ບໍ່ວ່າຊິເປັນໝໍເກົ່າໝໍໃໝ່ເນາະ ພີ່ນ້ອງເຮົາ. ອັນນີ້ເພິ່ນເອີ້ນວ່າແຄນເນາະ ພີ່ນ້ອງຄັບ ແຄນ. ສຳລັບແຟນໆ FC ເພິ່ນມີການຄອມເມັນເຂົ້າມາເນາະ ພີ່ນ້ອງເນາະ ເພິ່ນບອກວ່າ ຮຽນແຄນຄ່າຄ້າຍຄູເທົ່າໃດເນາະຄັບ ວ່າຊັ້ນ ເພິ່ນວ່ານະ ພີ່ນ້ອງຄັບຜົມ. ທີ່ຈິງກະຄ່າເລົ່າຮຽນວິຊາອາຄົມ ຄ່າຮຽນ ຄ່ານີ້ ຄ່າຂຶ້ນຄູນີ້ມັນກະບໍ່ນັ້ນເນາະ ພີ່ນ້ອງ ເປັນທຳມະດາ ແຕ່ວ່າຄ່າສອນນີ້ກະຊິຄິດເປັນ ຖ້າສົມມຸດວ່າມາຮຽນປະຈຳເນາະ ກະຄິດເປັນຊົ່ວໂມງ ຄິດເປັນຊົ່ວໂມງ ຕີໄປເປັນລາຍເດືອນນະ ພີ່ນ້ອງຄັບ ເດືອນໜຶ່ງ ສອນວັນລະ 2 ຊົ່ວໂມງເນາະຄັບ ຮັບສອນວັນລະ 2 ຊົ່ວໂມງ. ເຮົາຈະເອົາຕອນໃດກໍໄດ້ ເຮົາຈະເລືອກເອົາ ພຽງແຕ່ວ່າວັນໜຶ່ງໃຫ້ 2 ຊົ່ວໂມງ ສອນ 2 ຊົ່ວໂມງເນາະ. ຫຼັງຈາກ 2 ຊົ່ວໂມງນີ້ ຄືເຮົາເຮັດເອົາເອງ ເຮັດເອົາເອງ ເປົ່າຢູ່ຫັ້ນເບິດມື້ເວັນລະເນາະ ເປົ່າ. ແຕ່ວ່າຄູສອນນີ້ ຄືສອນໃຫ້ 2 ຊົ່ວໂມງ ຫຼັງຈາກນັ້ນເຮົາກໍເຮັດເອົາເອງ. ກໍມາເປົ່ານີ້ແຫຼະ ເປົ່າໃນຫ້ອງສະຕູນີ້ ຖ້າມາຮຽນກັບບ້ານບ່າວອີສານເນາະ. ແຕ່ວ່າຖ້າຮຽນທາງກຳຝ່າຍອອນລາຍ ຫຼືວ່າທາງຝ່າຍຫຍັງຕ່າງໆນີ້ກະຟັງເອົາ ເພິ່ນວ່າຟັງເອົາ ຄືຈັ່ງເປົ່າເປັນລາຍຈັ່ງຊີ້ເນາະ. ມື້ນີ້ກໍຊິມາແນະນຳການເປົ່າແຄນລາຍສ້ອຍເນາະ ພີ່ນ້ອງຄັບຜົມ. ບໍ່ເວົ້າຫຼາຍຢ່າຫ່າງ ຖ້າເປົ່າລາຍສ້ອຍນີ້ ພີ່ນ້ອງ ແຄນຄີໃດກໍຊ່າງເນາະ ແຄນນີ້ເພິ່ນຊິເອີ້ນວ່າເຕົ້າໜຶ່ງ ຫຼືວ່າດວງໜຶ່ງເນາະ ວ່າໄດ້ສອງແບບເນາະ ພີ່ນ້ອງ ເອີ້ນດວງກໍໄດ້ ເອີ້ນເຕົ້າກໍໄດ້ເນາະຄັບ ບໍ່ເປັນຫຍັງ. ທີ່ຈິງມັນກະ ເພາະວ່າແຕ່ໂບລານເພິ່ນກໍເອີ້ນ ມັນເອີ້ນຫຼາຍໄດ້ຫຼາຍແນວເນາະ ແຄນໜຶ່ງເຕົ້າຈັ່ງຊີ້ ນີ້ໜຶ່ງເຕົ້າ ຄືໜຶ່ງເຕົ້ານີ້ເນາະ ຫຼືວ່າແຄນໜຶ່ງດວງ ດວງໜຶ່ງກໍເຫຼັ້ມໜຶ່ງນີ້ລະເນາະ ແຄນອັນໜຶ່ງ. ຖ້າເຮົາຈະເປົ່າແຄນລາຍສ້ອຍນະ ພີ່ນ້ອງ ຈະເປົ່າແຄນລາຍສ້ອຍນະ ຫັດໃໝ່ກໍຕາມ ບໍ່ຫັດໃໝ່ກໍຊ່າງເນາະ ພີ່ນ້ອງ ຖ້າເຮົາບໍ່ທັນຊິນທັນຫຍັງ ເຮົາກໍໃຫ້ປິດຫູ ເພິ່ນເອີ້ນໃຫ້ປິດຫູດ້ານຊ້າຍມືຄົນເປົ່າເດີ ພີ່ນ້ອງເນາະ ຕິດລູກຊອນ ຊອນສູງເນາະ ລູກຊອນສູງນະຄັບຜົມ ຊອນ ຊອນ ຊອນນີ້ ນີ້ຊອນສູງເນາະ ແລ້ວກໍມາຕິດອີກຊອນລູກທີສອງລອງລົງມານີ້ ເພິ່ນເອີ້ນວ່າຊອນຄູ່ ຄູ່ແຄນເນາະ ເຮົາປິດໄວ້ເລີຍ ເອົາອັນນີ້ມາປິດໄວ້. ບາງຄົນກໍຢິກເອົາຂີ້ສູດ ຢິກເອົາຂີ້ສູດໃນແຄນນີ້ ມັນຊິເສຍຮູບຊົງ ເອົາກະດາດກາວມາຕິດເອົາດີກວ່າ ນີ້ເນາະ ຊອນ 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 ພີ່ນ້ອງ. ເວລາເຮົາຊິເປົ່າແຄນ ເປົ່າແຄນມັນກໍຕ້ອງມີເກລີ່ນ ຕ້ອງມີລົງສູນ ເພິ່ນວ່າເນາະ ອິນໂທຣ ຫຍັງກໍວ່າໄປ. ນີ້ເຮົາກໍມາລົງເລນີ້ ເລ ຊອນ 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 ຊອນມີ ຊອນມີ ເລ ເລຊອນ ເລໂດ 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 ມີໂດ ນີ້ ເລມີ ຊອນ ຊອນມີ ເລໂດ ມີ ມີໂດລາ ມີໂດລາ ໂດ ໂດມີ ໂດເລ ໂດເລ. ເຫັນບໍ່ ຂະໜາດນີ້ມັນຍັງຢາກລືມນະ ເນຍ ຊອນມີ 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 ເຣໂດ ນີ້ ມີ ມີ ໂດ. ທີ່ຈິງຖ້າເຮົາເປົ່າເປັນໄປຕາມຕົວໂນດນີ້ ມັນກໍຈະບໍ່ທັນຫຼາຍເນາະ, ແຕ່ວ່າເຮົາເປົ່າໄປອີ່ຫຼີແລ້ວ ເພິ່ນເອີ້ນວ່າລູກຫຼິ້ນ, ເຮົາກໍຕ້ອງສັບໃສ່ຫຼາຍໆໂຕ, ບໍ່ວ່າຊິເປັນທີ ບໍ່ວ່າຊິເປັນເລ ບໍ່ວ່າຊິເປັນລານະພີ່ນ້ອງ. ນີ້ຄືຊິຂຶ້ນແຄນລາຍສອຍເນາະ. ນີ້ເຮົາປິດຮູໄວ້ຮຽບຮ້ອຍແລ້ວເນາະ. ຊອນ ຊອນ ມີ ຊອນ ມີ ເລ ໂດ ຊອນ ມີ ຊອນ ມີ ເຣ ໂດ. ມີ ໂດ ເຣ ໂດ. ມັນຊິກ່ຽວໄປງົມມານີ້ເນາະ. ແຕແດ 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 ແຕແຕ ແຕແດ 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 ແຕແຕ. ບ່າວອີສານກໍບໍ່ໄດ້ຂຽນໂຕໂນດມາ, ມັນມີຢູ່ໂນດເນາະ, ແຕ່ວ່າກໍບໍ່ໄດ້ເອົາມານຳ, ອັນນີ້ເອົາມາບອກພໍສັງເຂບ ເພິ່ນວ່າເນາະ, ເອົາມາເລົ່າໃໝ່ນະພີ່ນ້ອງຄັບ. ຜູ້ໃດລືມໄປແດ່ລະກະມາທວນໃໝ່ເພິ່ນວ່າເນາະ. ອັນນີ້ຄືແຄນລາຍສອຍ ແຄນ A minor ນະຄັບ. ເຮົາກໍມາລົງເລ ເລຊ້າຍ ເລຂວາ, ເລຂວານີ້ເວລາເຮົາໂລຍ ນີ້ເຮົາໂລຍ ບໍ່ໄດ້ໂລຍທາງພີ້ເດ້, ທາງນີ້ເປັນລູກຈັ້ງ ເພິ່ນເອີ້ນຈັ້ງເນາະ. ນີ້ເຮົາກໍມາໂລຍດ້ານຂວາມືລູກເລນີ້. ທີ່ຈິງມັນລູກໂລຍມັນຊິຢູ່ທາງພີ້ເບິດ, ຊິຢູ່ທາງຂວາມືເນາະ. ນີ້ ເລ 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 ມີ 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 ນີ້ ມັນຄູ່ມັນຊິຢູ່ທາງຊ້າຍ ທາງຊ້າຍກັບທາງຂວາ. ແຕແດ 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 ແຕແດ. ດຽວຄລິບຕໍ່ໄປເດີ ຈັ່ງຊິເອົາໂນດມາໃຫ້ເນາະ. ຕອນນີ້ຟັງເອົາຊະກ່ອນ, ຟັງເອົາສຽງ ເອົາສຽງເປັນພື້ນຖານເພິ່ນວ່າ. ເນຍ ບໍ່ຫຼາຍໂຕ. ຈັ່ງຊີ້ໂຕນີ້ກໍໄດ້ເນາະ, ໂລຍລາສູງກໍໄດ້ ຫຼືຊິໂລຍໂຕເລ. ນີ້ຄືຄູ່ເພິ່ນ, ໂຕນີ້ໂຕປະສານ. ນີ້ສຽງລາ ລາຂວາມືນີ້ເປັນໂຕປະສານເນາະ. ເອົາ ທີນີ້ເຮົາມາເປົ່າ ລອງເປົ່າລວມເປັນລາຍບາດນີ້ເນາະ, ລາຍງ່າຍໆ ລາຍເກີນ ລາຍສອຍງ່າຍໆເນາະ. ເຮົາປິດໄວ້ແລ້ວ ຮູ້ລູກຊອນນີ້ ຊອນໜຶ່ງ ຊອນສອງນີ້ປິດໄວ້ເລີຍ. ນີ້ມັນຊິເປົ່າ ເວລາເຮົາເປົ່າຄືຈັ່ງຄົນເປົ່າເປັນແລ້ວເນາະ. ນີ້ ຢ່າຊິເອົາໄປຫຼາຍ ເອົາໄປຫຼາຍມັນຊິບໍ່ຈື່, ເອົາເກີນຊະກ່ອນ. ຕາແລ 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 ຕາ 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 ຕາລາ ລາ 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 ຕາແລ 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 ຕາ ຕາລາ ລາ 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 ລາ. ຊອນ ຊອນ ມີ ຊອນ ມີ ເຣ ໂດ ມີ ໂດ ເຣ ມີ ເຣ ໂດ ລາ ເລ ນີ້ ລາ ເລ. ຊອນ ມີ ຊອນ ມີ ເຣ ໂດ ມີ ໂດ ເຣ ມີ ເຣ ໂດ ລາ ເລ. ເນາະ ບາດນີ້ການເປົ່າ ບາດນີ້ ເທັກນິກການເປົ່າ ຄືເຮົາເປົ່າໃຫ້ລົມມັນຕັດ ບໍ່ແມ່ນໄປຊື່ໆເດ້. ມັນ ນກໍບໍ່ໄດ້ເນາະ ຄືສຽງແຄນ ມາສັງເກດເບິ່ງວ່າ ຄູເພິ່ນເປົ່າ ມັນເປັນຫຍັງຄືຕັດຕັນ ຕັດຕັນ ຕັດຕັນ ລົມຕັດ ຄືຢູ່ປາຍລີ້ນເຮົາ ປາຍລີ້ນນີ້ ເຮົາປ່ອຍອອກມາຫາຕ່ອມສົບ ແລະ ຕ່ອມລິມຝີປາກເຮົາ ທີໃດ ທີໃດເຮົາກໍເຮັດ ໃສ່ປາຍລີ້ນ ໃສ່ປາຍລີ້ນ ມ້ວນປາຍລີ້ນນະພີ່ນ້ອງ ນີ້ ມ້ວນທັງເຂົ້າທັງອອກເດ້. ສູບເຂົ້າກໍຄືກັນ ເປົ່າອອກກໍໃສ່ປາຍລີ້ນມ້ວນ ຕີແຫຼ ຕີແຫຼ ດີດູ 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 ດີດີ ດີດູ ດີດີ ໃສ່ລົມເອົາ ຄັນຊັ້ນສຽງແຄນມັນບໍ່ຕັດເນາະ ຄັນເຮົາເປົ່າ ນີ້ມັນຊິບໍ່ຕັດ ເຮົາຕ້ອງໃຊ້ປາຍລີ້ນນີ້ພີ່ນ້ອງ. ເປົ່າໃຫ້ລົມທາງໄປ ໃຫ້ລົມມັນຕຸດໆ ຕຸດໆ ຕຸດໆ ດູດເຂົ້າຄືກັນ ຕຸດໆ ຕຸດໆ ເຂົ້າລະ ຖ້າອອກກໍແຕະ ແຕະ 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 ສູບກໍແຕະ ແຕະ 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 ຄືເກົ່າ. ເນີ້ຍຄືການເທັກນິກການເປົ່ານະຄັບ ເທັກນິກການເປົ່າ ເປັນຫຍັງສຽງແຄນມັນຈັ່ງຕັດ ມັນຈະເປັນກ້ອນ ກະເພາະວ່າເຮົາໃສ່ລົມ ລາວທັ່ງລົມອອກໄປ ແລ້ວກໍໃສ່ປາຍລີ້ນເຮົາຕອນ ມັນກໍເລີຍຊິເປັນສຽງແຄນຕັດເພິ່ນກັນເນາະ. ອັນນີ້ຄືເທັກນິກເນາະ. ຈະມີ FC ຜູ້ໜຶ່ງເພິ່ນບອກວ່າ ສອນເປົ່າຕັດລົມແດ່ວ່າຊັ້ນເນາະ. ສອນເປົ່າຕັດລົມເພິ່ນກໍເປັນແດ່ລະລະ ເພິ່ນວ່າພໍໄປວັດໄປວາໄດ້ ແຕ່ສຽງແຄນນີ້ບໍ່ທັນຕັດວ່າຊັ້ນເນາະ. ເອົາ ມັນຍັງຂາດເທັກນິກເນາະພີ່ນ້ອງ ຂາດເທັກນິກເລັກໆນ້ອຍໆ ກໍຄືເຮົາໃສ່ລົມ ໃສ່ລົມເປົ່າໃຫ້ມັນເປັນກ້ອນອອກມາ ແລ້ວກໍໃຫ້ມັນບາລານກັບເວລາເຮົານັບ ແຕ່ລະ ແຕ່ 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 ນີ້ ສາມເທື່ອກໍໄດ້ ນີ້ ສາມເທື່ອ ກໍທັ່ງອອກໄປ ໄດ້ ເຂົ້າສາມອອກສາມ ເຂົ້າສາມກໍໄດ້ ແຕ່ວ່າທີ່ຈິງແລ້ວເຮົາປ່ອຍໄປຕາມລົມເຮົາ ມັນຈະເບິດ ເຮົາກໍສູບເຂົ້າມາ ບໍ່ຈຳເປັນວ່າຕ້ອງສອງສາມເທື່ອເດ້ພີ່ນ້ອງ ແລ້ວແຕ່ເຮົາ ເພາະວ່າເຮົາຜ່ອນລົມຫາຍໃຈນຳລົມເນາະ. ນີ້ບັກຫຼາຍໜຶ່ງນີ້ ສູບເຂົ້ານີ້ ນີ້ ແຕ່ເຮົາຈະເອົາອອກມາ ຕະແດ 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 ແຕະ ແຕະ ຫຼືວ່າ ຕະແດ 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 ແຕະ ແຕະ ຄືກັນ ເອົາເຂົ້າກໍສ່ຳກັນ ອອກກໍສ່ຳກັນເນາະ. ນີ້ຄືເຮົາຫັນຫາຍໃຈນຳເຕົ້າແຄນເພິ່ນນະເນາະ ພີ່ນ້ອງຄັບ ຫາຍໃຈນຳເຕົ້າແຄນ. ກໍຄົງຊິເຂົ້າມົກເຂົ້າໃຈເນາະ ງ່າຍໆ ເປັນພື້ນຖານແບບງ່າຍໆ. FC ບາງຄົນເພິ່ນວ່າ ໂອ້ຍ ງົງວ່າຊັ້ນ ມືໃໝ່ງົງມາກວ່າຊັ້ນ ບໍ່ງົງດອກເນາະ ຄັນເຮົາຮູ້ພື້ນຖານບໍ່ງົງ. ຊິເປົ່າລາຍສ້ອຍ ລາຍທາງຕັດເພິ່ນເອີ້ນເນາະ ປິດນິ້ວກ້ອຍນີ້ ນິ້ວກ້ອຍກັບນິ້ວກ້ອຍນີ້ ນິ້ວກ້ອຍ ແລ້ວກໍລູກຊອນ ເວົ້າງ່າຍຊະ ລູກຊອນ ຊອນໜຶ່ງ ຟານີ້ເຂົາກໍບໍ່ຕິດ ມາຕິດຊອນອີກເນາະ ຊອນສູງ ຊອນສູງ ຊອນລອງລົງມາ ຊອນ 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 ເນາະ. ເວລາເປົ່າ ເວລາເກີ່ນກໍ ເນີ້ຍ ຊອນມີ ຊອນມີ ເຣໂດ ມີໂດ ເຣມີ ເຣໂດ ລາ ເລ. ລາເລ ລາເລ ມາຈາກຢູ່ລູກເລນີ້ນະຄັບ. ເອົາ ງ່າຍໆ ແບບພື້ນຖານງ່າຍໆເນາະ. ທີ່ຈິງເຮົາຈຳສຽງກໍໄດ້ ຈຳສຽງເປັນສຽງ ແຕະແຫຼ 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 ແຕະແຕະ ຄືກັນກັບເຮົາວ່ານີ້ແຫຼະເນາະ. ຊອນມີ ຊອນມີ ເຣໂດ ມີໂດ ເຣມີ ເຣໂດ ລາເລ ຄືກັນນະຄັບ. ເອົາ ລອງມາຟັງເປັນລາຍເບິ່ງບາດເນາະ ພີ່ນ້ອງເນາະ. ລາຍທັງສ້ອຍເນາະ ກຶ່ນແລ້ວກໍມາຂຶ້ນເປັນລາຍ ຕາແລນ ຕາແລນ ອາດຈະບໍ່ທັນເວົ້າໄປຫຼາຍດອກ ເພາະວ່າມັນຊິຫຼົງອັນຫົວມັນຫັ້ນນະເນາະ ຕາແລ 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 ໃຫ້ມັນຈຳຕົວນີ້ຊະກ່ອນເນາະ. ເອົາມື້ລະເລັກລະນ້ອຍເນາະ ພີ່ນ້ອງເນາະ ມື້ລະເລັກລະນ້ອຍ ພໍໄດ້ຈຳໃຫ້ຂຶ້ນໃຈ ຄັນເອົາໄປຍາວແລ້ວມັນກໍຊິລືມ ເພິ່ນວ່າເນາະ. ຜູ້ໃດຂ້ອງໃຈໝ່ອງໃດຈັ່ງໃດ ຫຍັງກໍສອບຖາມກັນເຂົ້າມາເນາະ. FC ລາງຄົນເພິ່ນກໍບອກວ່າ ບອກເບີໄວ້ນຳແດ່ອາຈານ ວ່າຊິຕິດຕໍ່ເບີຈັ່ງໃດວ່າຊັ້ນ ເພິ່ນວ່າເນາະ. ບ່າວອີສານກໍເລີຍຊິບອກເບີໄວ້ເດີພີ່ນ້ອງເດີ ໂທລະສັບມືຖືເນາະພີ່ນ້ອງເນາະ 064 347 4198 064 347 4198 ບ່າວອີສານພິນແຄນ ຫຼືວ່າບ່າວອີສານສະເວີນ ຫຼືວ່າບຸນມີ ທ ປະທຸມລາດ ນະພີ່ນ້ອງຄັບຜົມ. ມາແນະນຳລາຍການ ຕິດຕາມໃນຄລິບຕໍ່ໄປເນາະພີ່ນ້ອງ ເປັນລາຍເປັນລາຍໄປ ເພື່ອຄວາມຈຳມັນຊິໄດ້ບໍ່ໄດ້ອັນເລາະເລື່ອນ ເພິ່ນວ່າເນາະ. ພົບກັນໃໝ່ຄັບ ຄລິບນີ້ເອົາໄວ້ສ່ຳນີ້ກ່ອນກໍແລ້ວກັນ ສະຫວັດດີຄັບ.